ພີ່ນ້ອງ ບ້ານເຮົາ ຢ່າເອົາມືສີເດີ ມືມັນຊິຄົດ ມັນຊິງໍ ເພິ່ນວ່າ. ບໍ່ເປັນຫຍັງ ບໍ່ຖືກ. ອັນນີ້ນະ ພຸງກຳລັງກິນນ້ຳນະພີ່ນ້ອງ ນີ້ ເນາະ ເຈົ້າຂອງເຮືອສະຕາດເຮືອໄປລະບັດນີ້. ໂອ້ ອາກາດເຢັນດີຂະໜາດເລີຍເນາະ ພໍຕາເວັນຕົກດິນແລ້ວພີ່ນ້ອງ. ນີ້ເນາະ ໂຄດຄັກເລີຍ. ເຮືອບໍ່ມີເພງເນາະ ໃຫ້ໂຊເຟີເຮືອເພິ່ນລຳເອົາບັດນີ້ເນາະ. ໂອ້ ລູກຄ້າ ເຄີຍໄດ້ລູກຄ້າຫຼາຍສຸດຈັກຄົນອ້າຍ ມື້ໜຶ່ງນະ? ລູກຄ້າທີ່ນັ່ງເຮືອນີ້. ແມ່ນ ບາງຊ່ວງ ບາງຊ່ວງ ຊ່ວງເດືອນ 11 ໄປແລ້ວ ໂອ້ ໄດ້ຫຼາຍຊ່ວງນັ້ນ. ອໍ ຊ່ວງນັ້ນເປັນຊ່ວງທີ່ເຂົາເຈົ້າມາທ່ຽວຫຼາຍແມ່ນບໍ່? ແມ່ນ. ແຕ່ວ່າຊ່ວງນີ້ໜ້ອຍເນາະ. ໜ້ອຍ. ອໍ ຊ່ວງນັ້ນນີ້ເຕັມເຮືອເລີຍບໍ່? ຊ່ວງນີ້ເຫຼືອຢູ່ປະມານ 30 ເປີເຊັນ. ໂອ້ ເນາະ ຊ່ວງນັ້ນແມ່ນ ໂອ້ ລູກຄ້າເນາະ. ແມ່ນ ຫຼາຍເນາະ. ແມ່ນ. ນີ້ ມີແຕ່ລູກຄ້າຕ່າງປະເທດເດ້ພີ່ນ້ອງເອີຍ ບໍ່ແມ່ນລູກຄ້າຄົນລາວເຮົາເດ້ເນາະ. ລູກຄ້າຕ່າງປະເທດທັງນັ້ນເລີຍ. ນີ້ເນາະ ປາດເບິ່ງເຮືອນເຫຼັ້ມນັ້ນເນາະພີ່ນ້ອງ. ໂອ້ ໂອ້ ບັນຍາກາດຢູ່ກາງຂອງພີ່ນ້ອງ. ພີ່ນ້ອງ ສຸດຍອດບັນຍາກາດເລີຍເນາະ. ນີ້ຢູ່ກາງແມ່ນ້ຳຂອງເດີພີ່ນ້ອງເນາະ. ນີ້ ປາດ ຄັ້ງແລກຂອງບ່າວລາເອັກເນາະ ທີ່ລ່ອງເຮືອຢູ່ກາງແມ່ນ້ຳຂອງ ແລະກະຊົມວິວທິວທັດທຳມະຊາດເມືອງຫຼວງພະບາງ ເມືອງມໍລະດົກໂລກຢູ່ທາງພຸ້ນເນາະພີ່ນ້ອງ. ປາດເນາະ ນີ້ຖ້າຜູ້ໃດທີ່ເຫັນຕາມຄລິບຕາມອີ່ຫຍັງຕ່າງໆເນາະ ແນະນຳໃຫ້ມາຊົມດ້ວຍຊີວິດ ຫຼືວ່າສຳຜັດດ້ວຍຄວາມຮູ້ສຶກຂອງຕົນເອງເນາະ ມັນຈະຮູ້ສຶກດີຫຼາຍກວ່າເນາະພີ່ນ້ອງ. ນີ້ ໃຜເຫັນແລ້ວເມືອງນີ້ກະຕິດໃຈເນາະພີ່ນ້ອງ ມາແລ້ວຈົນບໍ່ຢາກກັບພຸ້ນລະພີ່ນ້ອງເອີຍ. ໂອ້ ໂອ້ ງາມຂະໜາດເລີຍເມືອງນີ້ ງາມໝົດທຸກຈຸດທຸກບ່ອນເລີຍເນາະ. ເຫັນຈຸດໃດກໍຢາກຖ່າຍໝົດ. ແມ່ນ ເບຍກໍແຊບ. ນີ້ ແຊບຕອນເງິນຍັງຫຼາຍ ພໍເງິນໝົດແລ້ວມັນຂົມບັດນີ້ເນາະ. ເບິ່ງເນາະ ໂອ້ ໃຜກໍຢາກນັ່ງຊິວເນາະ ກາງແມ່ນ້ຳຂອງນະພີ່ນ້ອງ. ນີ້ ອາກາດມັນເຢັນດີເນາະ ສົດຊື່ນແຮງ. ໂອ້ ຂ້າມໄປເມືອງຈອມເພັດຍັງເປັນຝັ່ງລາວເຮົາເນາະ. ອີກໄກບໍ່ຈັ່ງຊິຮອດໄທ ຖ້າຂ້າມໄປຝັ່ງພຸ້ນ? ໂອ້ ໄປພະເຍົາພຸ້ນເນາະ. ພະເຍົາພຸ້ນບໍ່? ແມ່ນ. ໂອ້ໂຫ ຈັງຫວັດພະເຍົາພຸ້ນເນາະ. ໂອ້ ໄກເຕີບຢູ່ພີ່ນ້ອງ. ຂະໜາດຊ່ວງນີ້ເນາະ ໂອ້ ຝຣັ່ງຍັງເຕັມເລີຍເນາະ ຢູ່ແຖວຫຼວງພະບາງນີ້ເນາະ ຫຼາຍຂະໜາດເລີຍເນາະ. ບໍ່ຕ້ອງໄປຕ່າງປະເທດກໍໄດ້ພີ່ນ້ອງ ຖ້າໃຜຢາກເຫັນຄົນຕ່າງປະເທດນະ. ນີ້ ຢູ່ລາວກໍໄດ້ນີ້ ຢູ່ຫຼວງພະບາງນີ້ໂຄດຫຼາຍເລີຍພີ່ນ້ອງ. ນີ້ເປັນຊ່ວງທີ່ເຂົາເຈົ້າບໍ່ຄ່ອຍທ່ຽວຫຼາຍເດ້ນີ້. ຖ້າຊ່ວງທີ່ເຂົາເຈົ້າທ່ຽວຫຼາຍນີ້ ປາດໂທ້ ບໍ່ໃຫ້ເວົ້າເລີຍເນາະ. ຍອດ ໂຕນີ້ ເບິດແຖວນີ້ນະ ໄດ້ແຕ່ເຮືອອ້າຍເຫຼັ້ມດຽວນີ້ ຊ່ຳຊິເອົາເງິນເນາະ ຈົນບໍ່ໄຫວແລ້ວເນາະ. ນີ້ຂະໜາດເຮືອນະມີຫຼາຍເຫຼັ້ມຂະໜາດເດ້ພີ່ນ້ອງເນາະ ແຕ່ວ່າລູກຄ້ານີ້ມີເກືອບທຸກເຮືອເລີຍເນາະ ເກືອບທຸກເຮືອເລີຍເນາະ. ເຮືອລະສອງຄົນສາມຄົນ ບາງເຮືອກໍຫຼາຍເນາະ ແລ້ວແຕ່ນະພີ່ນ້ອງ. ຄັກຫຼາຍ. ພຸ້ນ ເຮືອນັ້ນກໍມີສາມຄົນ. ໂອ້ ໂຕ ບັນຍາກາດຍາມແລງຢູ່ກາງແມ່ນ້ຳຂອງພີ່ນ້ອງ. ໂອ້ ນີ້ ໂຄດສຸດເລີຍ. ປາດ ມຸມນີ້ໂຄດງາມເລີຍ. ແນມເຫັນພູເຂົາເນາະ ນີ້ ແລ້ວກະແນມເຫັນຕົ້ນໄມ້ຂຽວສົດງົດງາມທຳມະຊາດພີ່ນ້ອງ. ເບິ່ງເນາະ ຢູ່ທາງລຸ່ມນະມີເຮືອຫຼາຍໆເຫຼັ້ມ. ຄັກທຸກຄົນ. ນີ້ ປາດ ນີ້ເຮືອນີ້ກໍຟິນຂະໜາດເລີຍ ສອງສາວນອນຢູ່ເທິງເຮືອພຸ້ນນະ. ໂອ້ ອດບັນຍາກາດພີ່ນ້ອງ. ອັນນີ້ຈະເປັນຝັ່ງເມືອງຈອມເພັດເນາະ ແຂວງຫຼວງພະບາງພີ່ນ້ອງ. ກໍມີເຮືອຫຼາຍເຫຼັ້ມເຕັມຕາມລິມນ້ຳແຄມນ້ຳເລີຍພີ່ນ້ອງ. ວ້າ ສຸດຍອດ ສຸດອະລັງການບັນຍາກາດ. ນີ້ ວິວທາງໜ້າເຮືອເນາະ. 行くなら仏教は行きたいけど、明日不安視とかになるから。最終日の朝。 ໂອ້ ເບິ່ງເຮືອທາງໜ້ານະ ໂຄດງາມເລີຍ. 結構時間悪いな。普通のプランだと2時3時ぐらいに終わって帰るつもりだから。 ປ້າ ພີ່ນ້ອງ ໂຄດງາມເລີຍ. ໂອ້ ປ້າດ ແຄມຂອງເມືອງຫຼວງພະບາງພີ່ນ້ອງ. ໂອ້ໂຫ ສຸດຍອດເລີຍ. ຕອນແລກອ້ອມກໍຍັງແບບງົງວ່າຫຼວງພະບາງມີອະໄລໃຊ່ໄໝ? ນີ້ໄງ ຕົວນັ້ນມັນກໍອີກເຊີນເລີຍ ຈະໄດ້ໄມ່ຄາດຫວັງໄງ ພໍມາເຈີ ບາງທີແອນກໍເປັນຊອບລໍເຊີໄພຣສ໌ດ້ວຍນະ. ເອີ ໂອ້ ພີ່ນ້ອງ ໂຄດງາມເລີຍ. ໂອ້ ແນມຈຸດໃດກໍງາມໄປໝົດເລີຍພີ່ນ້ອງ. ຈອດແລ້ວ ຈອດແລ້ວ ບາດນີ້ຈອດແລ້ວ. ມາ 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 ເຮົາກະຊິພາທຸກຄົນຂຶ້ນຝັ່ງ ແລ້ວກະຍ່າງເລາະຕາມຖະໜົນຫົນທາງໃຈກາງເມືອງນຳກັນເນາະມື້ນີ້. ເດີ ນີ້ເລາະຈົນເມື່ອຍເຕີບເດ້ພີ່ນ້ອງເນາະ ຊົ່ວໂມງປາຍພຸ້ນ. ໂອ້ ຈົນບໍ່ຢາກລົງແຕ່ເຮືອແລ້ວບັດນີ້. ເບຍແຊບຫຼາຍ ເງິນຂ້ອຍເບິດແລ້ວ ຂ້ອຍຕິດໜີ້ອີກເດີປອງໜຶ່ງ. ຈອດ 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 ໄປ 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 ໄປ. ພັກແລ້ວບໍ່ບັດນີ້ ຫຼືວ່າລອງອີກຈັກໜ່ອຍ ຖ້າມີລູກຄ້ານີ້? ເອີ ພັກແລ້ວ ພັກແລ້ວເນາະ. ແມ່ນ ມີແຕ່ວ່າມື້ອື່ນເຊົ້າ. ແມ່ນ ມື້ນີ້ໄດ້ລອງຈັກເທື່ອມື້ນີ້? ເອີ ມື້ນີ້ກໍໄດ້ເທື່ອໜຶ່ງ. ເທື່ອດຽວນີ້ບໍ່? ແມ່ນ. ໂອ້ ໂອເຄ ໃຈເດີ. ໂທ້ ນີ້ທຸກຄົນ ໄປ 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 ພີ່ນ້ອງ ຂຶ້ນຝັ່ງນຳກັນເນາະບັດນີ້. ເອົາລະ ລ່ອງເຮືອຈົນເມື່ອຍແລ້ວພີ່ນ້ອງ. ໂອ້ ຈະໄດ້ຊົມບັນຍາກາດຫຼາຍຈຸດຫຼາຍໝ່ອງເນາະ. ນີ້ແຫຼະ ໄປ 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 ຂຶ້ນຝັ່ງໄປຫາກິນກາແຟອີກພີ່ນ້ອງ. ມາ ລາເອັກຈະພາພີ່ນ້ອງຂຶ້ນຝັ່ງໄປຫາກິນກາແຟຕາມອາຫານ ຕາມຮ້ານ ຕາມຖະໜົນຫົນທາງອີກເນາະ. Let's go Let's go. ອ້າວ ພີ່ນ້ອງ ບັດນີ້ບັນຍາກາດຍາມແລງເນາະ ຊິພາທຸກຄົນຍ່າງເລາະຕາມຖະໜົນຫົນທາງເນາະ. ນີ້ ໂອ້ ອັນນີ້ຈະເປັນເຮືອນພັກ ອັນນີ້ຈະເປັນເຮືອນພັກເນາະພີ່ນ້ອງ. ຜູ້ ຍາມມື້ແລງຄົນກະແລ່ນອອກກຳລັງກາຍຫຼາຍໆ ພີ່ນ້ອງ. ນີ້ ເມືອງນີ້ ບັນຍາກາດແຄມຂອງ. ໄປທຸກຄົນ. ສົດຊື່ນຂະໜາດເລີຍ ຫຼັງຈາກທີ່ໄດ້ສູ່ບັນຍາກາດກາງແມ່ນ້ຳຂອງເນາະ. ວັນນີ້ຊິພາທຸກຄົນໄປຫານັ່ງຊິວ ກິນກາແຟຕາມຖະໜົນຫົນທາງນຳກັນເດີບັດນີ້ເນາະ. ກ່ອນທີ່ ຄືລາເອັກຈະຈັດຄລິບແບບເຕັມໆນະພີ່ນ້ອງເນາະ ເພາະວ່າມາຫຼວງພະບາງຄັ້ງແລກນະ ເຫັນຈຸດໃດກໍຢາກຖ່າຍໝົດເລີຍນະພີ່ນ້ອງ. ເສັ້ນນີ້ເນາະ ບໍລິເວນແຄມຂອງ ຄົນກໍຍ່າງອອກກຳລັງກາຍຫຼາຍໆເດ້ພີ່ນ້ອງເນາະ. ປາດ ພີ່ນ້ອງ ນີ້ເປັນຮ້ານອາຫານເນາະພີ່ນ້ອງເນາະ ຮ້ານອາຫານເລີກາລາວເນາະນີ້. ປາດ ຈຸດນີ້ຄັກອີ່ຫຼີທຸກຄົນ. ໂອ້ ບັນຍາກາດແຄມຂອງນີ້ສຸດອະລັງການ. ເຮົາກະຍ່າງອອກກຳລັງກາຍໄປນຳພີ່ນ້ອງເນາະ. ນີ້ສາວຫຼວງພະບາງ. ນີ້ທຸກຄົນ ໂອ້ ຈຸດນີ້ໂຄດງາມເລີຍພີ່ນ້ອງ. ໂຕ ນີ້ບັນຍາກາດນະ ດີຄັກອີ່ຫຼີ. ໂອ້ ວິວພູເຂົານະພີ່ນ້ອງ ເບິ່ງເຮືອແຕ່ລະເຫຼັ້ມເຕັມຝັ່ງເລີຍພີ່ນ້ອງເອີຍ. ໂຕ ຕອນນີ້ຄືບັນຍາກາດ 6 ໂມງແລງເນາະທຸກຄົນ ຄົນກໍເລີ່ມອອກມາທ່ຽວມາຊົມເນາະ ເພາະວ່າມື້ເວັນນີ້ອາກາດມັນຮ້ອນພີ່ນ້ອງເນາະ ຄົນກະມາໜ້ອຍແດ່ ແຕ່ຕອນແລງນີ້ຄົນເຕັມເລີຍແຫຼະ ຄົນເຕັມເລີຍແຫຼະ ຢູ່ທີ່ແຄມຂອງຕອນນີ້ນະ. ໃຫ້ແມ່ເຖົ້າເດີ. ໂຕ ເປັນແຕ່ເນາະ. ໂອ້ ຈຸດນີ້ຄົນຍ່າງອອກກຳລັງກາຍຫຼາຍຂະໜາດເລີຍ. ໂອ້ ທາງໃນໜ້າຈະເປັນສວນດອກໄມ້ນະພີ່ນ້ອງ ທາງແຄມຈະເປັນຮ້ານກາເຟເລີຍ ຕິດຫົນທາງ ອັນນັ້ນຈະເປັນຫົນທາງເລີຍເນາະ ນີ້ຫົນທາງເລີຍ ກ້ຽວອອກໄປພຸ້ນ ລຽບຕາມຝັ່ງຂອງນະ. ນີ້ບັນຍາກາດຍາມແລງພີ່ນ້ອງ ປາດ ໂຄດອະລັງການເລີຍ ສຸດຍອດເລີຍທຸກຄົນ. ໂອ້ ນີ້ຜູ້ສາວຫຼວງພະບາງເນາະ. ໂອ້ ນີ້ທຸກຄົນ ໂຕ ນີ້ ໂອ້ ສຸດຍອດ. ໂອ້ ວິວແຄມຂອງຫັ້ນນະພີ່ນ້ອງ. ບັນຍາກາດທຸກຈຸດທຸກມຸມນີ້ເນາະ ໂອ້ ງາມໝົດເລີຍ ເປັນຕາຖ່າຍໝົດເລີຍເດ້ພີ່ນ້ອງ. ດຽວລາເອັກຈະພາທຸກຄົນເລາະເສັ້ນນີ້ເນາະ ແລ້ວກະໄປຮອດເຮືອນພັກຂອງເຮົານອນເລີຍເນາະມື້ນີ້. ເສັ້ນນີ້ລາເອັກຍັງບໍ່ໄດ້ເລາະເທື່ອເນາະພີ່ນ້ອງ. ມື້ວານລາເອັກເລາະເສັ້ນທີ່ຢູ່ທາງໄປພະທາດພູສີຫັ້ນນະ. ມື້ນີ້ຈະພາທຸກຄົນເລາະເສັ້ນນີ້ເນາະ. ໂອ້ ເສັ້ນນີ້ກໍງາມເດ້. ຄົນກໍຍ່າງຫຼາຍຢູ່ເສັ້ນນີ້. ພຸ້ນ ຢູ່ພຸ້ນຄົນກະຍ່າງຫຼາຍ. ອອກມາທ່ຽວນຳກັນພີ່ນ້ອງ, ທ່ຽວໃຫ້ມັນສຸດເນາະ. ເຮົາເດີນທາງຕັ້ງ 700-800 ຫຼັກເນາະ, ເອົາໃຫ້ມັນສຸດໃຈເຕັມທີ່ເນາະ. ມາຮອດບ້ານຈັ່ງຊິໄດ້ເບິ່ງຄລິບເຈົ້າຂອງນະພີ່ນ້ອງ ວ່າໄປຮອດໃສແດ່ພີ່ນ້ອງ. ນີ້ ຖ້າເຂົ້າໄປໝ່ອງນີ້ກະ ເສັ້ນນີ້ກະຊິເຂົ້າໄປວັດອັນຊຽງທອງເນາະພີ່ນ້ອງ. ລາເອັກກະເຂົ້າມາແລ້ວເມື່ອກີ້ນະ. ໂອ້ ພີ່ນ້ອງ ຫອມອີ່ຫຼີເນາະ ດອກຈຳປານີ້. ນີ້ແຕ່ລະຈຸດນະ ໂອ້ ເຮືອນແຕ່ລະຫຼັງພີ່ນ້ອງເນາະ. ເປັນເຮືອນທີ່ເພິ່ນເຮັດໃໝ່ເນາະ ແຕ່ວ່າຫຼັງຄານະຍັງເປັນເອກະລັກຂອງລາວເລີຍເນາະ. ນີ້ ຫຼັງຄາຍັງເປັນເອກະລັກແບບເຮືອນຊົງລາວບູຮານເລີຍນະພີ່ນ້ອງເນາະ, ເພິ່ນບໍ່ໄດ້ຖິ້ມເລີຍ. ນີ້ແຫຼະລາວຂອງແທ້ພີ່ນ້ອງເອີຍ, ຄືເມືອງຫຼວງພະບາງ ເມືອງມໍລະດົກໂລກເນາະ. ໂອ້ ພີ່ນ້ອງ ອັນນີ້ວັດຂ້າງທາງເນາະພີ່ນ້ອງ, ກໍງາມຄືກັນເນາະ. ວັດເສັ້ນນີ້ນະພີ່ນ້ອງ ຢູ່ຕິດຫົນທາງເລີຍນີ້. ງາມ ງາມບໍ່ຕ່າງຈາກວັດຊຽງທອງເລີຍເດ້. ທຸກຄົນ ໂອ້ໂຫ ພີ່ນ້ອງ ເບິ່ງທາງໃນນະ. ເຫຼືອງຄັກຂະໜາດເລີຍ. ນີ້ເນາະ ອັນນີ້ຄືບັນຍາກາດທາງໃນເນາະ ຈະເປັນແບບນີ້ພີ່ນ້ອງ. ອໍ ໂຕ ຈະແມ່ນງາມແທ້ເດ້. ດຽວມາເບິ່ງປ້າຍກ່ອນ. ອັນນີ້ແມ່ນວັດຫຍັງ? ວັດແສນສຸຂາລາມເນາະ ອັນນີ້ເນາະ. ປາດ ນີ້ຄືບັນຍາກາດໃນວັດເນາະພີ່ນ້ອງ. ໂອ້ ເຫຼືອງ ເຫຼືອມຄັກຂະໜາດເລີຍພີ່ນ້ອງເອີຍ. ໂອ້ ໂອ້ ສຸດຍອດເລີຍພີ່ນ້ອງ. ຈຸດນີ້ເປັນຮ້ານຂາຍກາແຟ ຂາຍຂະໜົມປັງເນາະ ຫຼາຍໆເລີຍພີ່ນ້ອງ. ກໍອັນມາຟັງວ່າອັນປີຍົນປີອະ ບັນຍາກາດຄັກອີ່ຫຼີ. ກໍຄືອັນຢູ່ໃນໃຈກາງເມືອງຫຼວງພະບາງເນາະ ເຂົາຈະເນັ້ນລູກຄ້າຕ່າງປະເທດເລີຍເນາະ ເປັນຫຼັກພີ່ນ້ອງເນາະ ເພາະວ່າລູກຄ້າຕ່າງປະເທດມາທ່ຽວຫຼາຍໆພີ່ນ້ອງເນາະ. ຈຸດນີ້ນະ ເຫັນບໍ່ພີ່ນ້ອງ? ນີ້ ນີ້ ເຫັນບໍ່? ເຂົາເຈົ້ານັ່ງຊິວກັນຫັ້ນນະ. ໂອ້ ພີ່ນ້ອງ ຈຸດນີ້ເປັນຮ້ານຄ້າຂາຍຊຸດຊົນເຜົ່າເນາະ. ການຟື້ນຟູສິດທິ ນີ້ພີ່ນ້ອງ ຊຸດຊົນເຜົ່າພີ່ນ້ອງ. ປາດ ຫຼາຍຂະໜາດເລີຍເນາະ. ມີກະເປົາ ມີເສື້ອ ເຫັນບໍ່? ເສື້ອງາມໆຊີ້ນີ້ ນີ້. ໂອ້ ພີ່ນ້ອງ ສຸດຍອດຫຼາຍເນາະ. ເບິ່ງບັນຍາກາດ ເຫັນບໍ່ນີ້? ອັນນີ້ຈະເປັນຊຸດຜູ້ຊາຍເນາະນີ້ ຊຸດລາວນະພີ່ນ້ອງ. ໂອ້ ນີ້ ເບິ່ງເອົາທຸກຄົນ ຖ້າລະເອັກໃສ່ນີ້ມັນຊິຄືບໍ່? ອັນນີ້ຈະເປັນຊຸດຜູ້ຍິງເນາະ ເດັກນ້ອຍ. ເພິ່ນຈະມີເຄື່ອງໃຫ້ເຊົ່າຢູ່ ປະມານນີ້ເລີຍເນາະ ອາໄສກະ ມີກະເປົາ ເປັນຊົນເຜົ່າກະມີ ນີ້ ເຫັນບໍ່ນີ້ ເປົາໃຫຍ່ ນີ້ເປັນເປົານ້ອຍ ນີ້ພີ່ນ້ອງ ເຂົາຈະຫຍິບໂດຍຊາວບ້ານສະໄໝກ່ອນນະ. ທຸກຄົນເບິ່ງເອົາແຕ່ລະຈຸດນະພີ່ນ້ອງ. ໂຕ ງາມຂະໜາດເລີຍ. ເບິ່ງລູກຄ້າຕ່າງປະເທດເຕັມຮ້ານເລີຍ. ເບິ່ງຮ້ານໃດກໍມີແຕ່ລູກຄ້າຝຣັ່ງ ອາເມລິກາເນາະ ຫຼາຍ. ຮ້ານນີ້ລູກຄ້າເຕັມຮ້ານ ມີແຕ່ຄົນຝຣັ່ງ. ເອົາ ຊົ່ວໂມງນີ້ຄົນກໍເລີ່ມຍ່າງເລາະທ່ຽວຫຼາຍລະພີ່ນ້ອງ ຊົ່ວໂມງນີ້ນະ. ເບິ່ງ ໜ້າຈະ ບັນຍາກາດນະ. ມື້ວານເຮົາຊິມແກງເນາະ ເອີຍ ມື້ວານເຮົາຊິມຕຳບັກຫຸ່ງເນາະ ມື້ນີ້ຊິມາຊິມແກງໜໍ່ໄມ້ ຈະເປັນຈັ່ງໃດເນາະ. ມາ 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 ພີ່ນ້ອງ ກິນເຂົ້າແລງນຳກັນເນາະ. ນີ້ ກູອີ່ມພິກ ນີ້ ແກງໜໍ່ໄມ້ຫຼວງພະບາງ ຄຳໃຫຍ່ໆເດີ. ຈະຕ່າງຈາກແກງໜໍ່ໄມ້ເຊໂປນເນາະເດີ ອັນນີ້ແຊບອີກແບບໜຶ່ງພີ່ນ້ອງ. ຍັງ ຄືຊຸດຈັ່ງຊີ້ນະ ຂາຍແນວໃດນີ້? 250,000 ເນາະ. ອໍ ໂດຍໆ ເປັນຊຸດທີ່ເຈົ້າສານເອງບໍ່? ຕຳເອງບໍ່? ຫຼືວ່າຊື້ເອົານຳເຂົາ? ຊື້ເອົານຳເຂົາ ແຕ່ວ່າເປັນຄົນລາວ. ອໍ ແຕ່ວ່າຄົນລາວເຮັດເອງເນາະ. ເດີ ນີ້ເນາະ ຜູ້ສາວນ້ອຍເມືອງຫຼວງພະບາງ. ງາມເນາະ ຜູ້ສາວຫຼວງພະບາງ. ຢາກໄດ້ຫຼາຍຢູ່ ແຕ່ວ່າເງິນບໍ່ພໍແລ້ວ. ໄປກ່ອນ. ຢູ່ໃກ້ໆ ໄອ້ ອັນນີ້ຈະເປັນພວກຖ້ວຍນະພີ່ນ້ອງ. ງາມຂະໜາດເລີຍ. ງາມໆໆ ເຫັນບໍ່ພີ່ນ້ອງ? ອັນນີ້ນະ ເຂົາເຈົ້າຈະຂາຍຂອງບູຮານຫຼາຍເດ້ພີ່ນ້ອງ. ອັນນີ້ຈະເປັນເງິນຫ້າງເນາະ ນີ້ເນາະ ນີ້ ເງິນຫ້າງ ເງິນຫຼຽນຫົວໜາມກໍມີເນາະ ນີ້. ເຫັນບໍ່ນີ້? ເງິນຝຣັ່ງເສດນະພີ່ນ້ອງ. No, no, no real. No. ອັນນີ້ຈະເປັນກະເປົາເນາະພີ່ນ້ອງ. ໂອ້ ກະເປົານະ ຄັກ. ຍ່າງໄປຕະຫຼາດເນາະ ເທ່ເລີຍ. ກະເປົາທີ່ເຂົາສານດ້ວຍພວກໄມ້ໄຜ່ນີ້ແຫຼະເນາະ ໄມ້ໄຜ່ ໄມ້ພາງນີ້ແຫຼະພີ່ນ້ອງ. ກໍແມ່ນເກັ່ງເນາະ ເພິ່ນເຮັດກໍໄດ້ ງາມອີ່ຫຼີ. ນີ້ຄືເຂົາເຈົ້າພາກັນເລືອກເບິ່ງອັນແພເນາະ ເປັນແພຄອງຄໍເນາະ ຫຼວງພະບາງ. ໂອ້ ຊຸດເທົ່າໃດ? 30 ບໍ່ອ້າຍ? ຕົວນ້ອຍ 30 ຕົວໃຫຍ່ 90. ອໍ ຕົວນ້ອຍ 30 ຕົວໃຫຍ່ 90 ເນາະ. ຄັກອີ່ຫຼີເນາະ. ເປັນແພພື້ນໃຫຍ່ຢູ່ເດ້ພີ່ນ້ອງ. ພື້ນໃຫຍ່ນີ້ກະຈະແພງຈັກໜ່ອຍເນາະ ແລ້ວຕົວນ້ອຍບໍ່ຄ່ອຍແພງ ເພິ່ນຂາຍຖືກຢູ່. ອໍ ເພິ່ນເນັ້ນລູກຄ້າຕ່າງປະເທດເລີຍຢູ່ນີ້ນະ. ອໍ ງາມ. ສິ້ນເນາະ. ອັນນີ້ລາຄາເທົ່າໃດແມ່ຄ້າ? 250,000 ເນາະ. ອໍ 250,000. ປາດ ງາມອີ່ຫຼີເນາະ 250,000 ນີ້ເນາະ. ອໍ ດຽວຖາມກ່ອນ. ແມ່ນ ງາມຢູ່ນີ້ເນາະ. ເດີ ຄັກເລີຍ. ງາມອີ່ຫຼີພີ່ນ້ອງ. ແຕ່ວ່າຂ້ອຍມັກສີນີ້ເນາະ ແຕ່ວ່າຄົນຢາກໄດ້ບໍ່ຮູ້ລະມັກສີໃດ. ໂອ້ຍ ຊຸດນີ້ເປັນປາຍເນາະ ງາມພີ່ນ້ອງ. ທີ່ລາວເຂົາບໍ່ມີເງິນໄປນວດ ຊື້ມາແລ້ວ ເປັນຂອງຫຼິ້ນ.